ନନୀ, ଏ ନନୀ। ହଁ। ନୁନି। ଶୁଣୁଛ ପୁତା? ହଏ ଗୋ। ଇହାଦେ ରାମାୟଣର କଥାଟେ କହିକରି ଯିମା। ରାମାୟଣ। ଆମର ବାପା ଯେନ୍ କହିଥିଲେ, ରାବଣର ପୁଅ ମେଘନାଦ। ଇନ୍ଦ୍ରଜିତ। ଇନ୍ଦ୍ରଜିତ। ଏ ମାଇ, ଗଲା ବେଲେ ତ ଘଡ଼ି ନି ପିନ୍ଧି, ଇଛନ୍ କେନ୍ତା ଚେଞ୍ଜ କରିଦେଲ କି ଗୋ? ଆମର ଯେନ୍ ପ୍ରହ୍ଲାଦ ଭାଇ ଗିଫ୍ଟ ଦେଇଥିଲେ। ଓଇଟା ସେ ଘଡ଼ି, ଘଡ଼ି ବାହାରଲା। ହଁ। ତ କହୁଥିନି ଘଡ଼ି ଅଛେ ବୋଲି କରି। ହଁ, ତୁମେ ସବୁ ଜାଣିଛ। ଆମେ ଯେ ମିଠା ଥିବା କେଁ ବୋଲେ। ଇହାଦେ ମୁଇଁ ଲେଡିଜ ରୂପ କରିଛେ ଯେ ମତେ ସୁଟ୍ ନାଇଁ କରେ। ହଏ, ହଏ। ସକାଲ ପାଇଲେ ପୁରୁଷ ହେଇଗଲେ, ଏଇଟା ଲେଡିଜ ହେଇଗଲେ। ଇ ଘଡ଼ି ମକେ ସୁଟ୍ କଲା ଗୋ ଧାଙ୍ଗରି ମେ, ମୁଇଁ ପିନ୍ଧି ଦେମି। 2 ବାଜିଲାନ ରେ ଭାଇ, କାଇ ଆର୍ 10 ମିନିଟ୍ ଅଛି। ନାଇଁ ଧରାବ, ଘଡ଼ି ନାଇଁ ଦେବ, ଟାଇମ ଟେବୁଲ ଉପରେ କାରବାର। ମେଘନାଦର ମୁଣ୍ଡ ହସିଥିଲା ମଲା ପରେ। ହଁ, ହଁ। କାଏଁ ଯେ ହସିଥିଲା ତୁମେ ଜାଣିଛ? କାଏଁ ଯେ ହସଲା ଯେ ମୁଇଁ ଗୁଟେ ମଲା ପୁରୁଷର କଟା ମୁଣ୍ଡଟେ ଏନ୍ତା କାଟି ହେଇକରି ପଡିଥିଲା ଅଲଗେ, ହଁ। ଆଉ ସେ ହସିଥିଲା ପରେ। ହଇ ଗୋ। କାଏଁ ଯେ ହସିଥିଲା, କାଏଁ ଯେ? ସେ କଥା ଇ ଜାଗାରେ ଆମେ ଉପସ୍ଥାପନା। ହଁ, ହଁ। ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ହଏ, ହଏ। ଫଟା ଲୋଟକୁ ମତେ ଦେ କରିଲେ ଧାରଣ। ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ଆହା। ରାମାୟଣ ରସ କଥା କର ହେ ଶ୍ରବଣ। ନନିଲ, ହଁ, ହଁ। ଆଗୋ ପିତୃ ସତ୍ୟ ପାଳି ଦେଖ ପ୍ରଭୁ ଭଗବାନ। 14 ବର୍ଷ ବନେ ବନେ କରିବେ ଗମନ। ନନିଲ। ହଁ। ମା କୈକେୟୀଙ୍କ ମନ୍ଥରା ଛଳନାରେ ତ କୈକେୟୀ ଦୁଇଟା ବର ମାଗଲେ ଦଶରଥ। ହଏ ଗୋ। ଯେ ତୁମର ବଡ଼ ପୁଅ ରାମଚନ୍ଦ୍ର 14 ବର୍ଷ ବନବାସ ଯାଉ, ହଁ। ଆର୍ ମୋର ସାନ ପୁଅ ଭରତ ଦେଶରେ ରାଜା। ରାଜା ହଉ। କେବଳ ରାମଚନ୍ଦ୍ର ଜଣେ ଯାଇଥିଲେ ବି ତ ବନବାସ ଚାଲିଥିତା। ଚାଲିଥିତା। ରାମଚନ୍ଦ୍ର ସଙ୍ଗେ ସୀତା କାଏଁ କରି ଗଲେ? ଗଲେ। ସୀତା ସଙ୍ଗେ ସଙ୍ଗେ ଲକ୍ଷ୍ମଣ କାଏଁ କରି ଗଲେ? ଲକ୍ଷ୍ମଣ କାଏଁ କରି ଗଲେ? ତ ଲକ୍ଷ୍ମଣ ଯାଇଥିଲେ ଯେ ଲକ୍ଷ୍ମଣ 12 ବର୍ଷ ପର୍ଯ୍ୟନ୍ତ, 14 ବର୍ଷ ପର୍ଯ୍ୟନ୍ତ ସେ କିଛି ଖାଇନି। ଅନାହାର। ଅନାହାର। 14 ବର୍ଷ ପର୍ଯ୍ୟନ୍ତ ସେ ଶୋଇନି। ସେଟାକୁ ମୈଥୁନ ନିଦ୍ରା ବୋଲସନ୍। କାଏଁ ଯେ ସେ ନି ଶୁଇ ଜାଣିଛ? ଜମ୍ ନି ଲାଗିଥିବା, ନି ଶୁଇଥିବା। ଆମେ ଇହାଦେ 10 ମାସ ହେଲା ନି ଶୁଇବାର ଯେ ଆମକେ। ଓ, ଯେ ଦିନ ବେଲେ ତ ଶୁଉଛ? ଦିନ ବେଲେ ନା ହେଟା ଶୁଉଛୁ, ନି ଶୁଉଛୁ। ଲକ୍ଷ୍ମଣ ଦିନ ବେଲେ ନାଇଁ ଶୁଉଥାଇ କି ରାତ ବେଲେ ନାଇଁ ଶୁଉଥାଇ। ଓହୋ। କେବଳ ରାମଚନ୍ଦ୍ରଙ୍କର ସେବାରେ ସେ 14 ବର୍ଷ ମୈଥୁନ ନିଦ୍ରା ତେଜ୍ୟା ମୈଥୁନ ନିଦ୍ରା ତେଜ୍ୟା କରିଥିଲେ। କାଏଁ ଯେ ତେଜ୍ୟା କରିଥିଲେ ଜାଣିଛ? ହେଟା ତ ମେରେ କୋ, ମେରେ ଆଗୋ ରାବଣଙ୍କ ପୁତ୍ର ଦେଖ ସେହି ମେଘନାଦ। ବ୍ରହ୍ମଦେବଙ୍କୁ ତପସ୍ୟା କରିଲା ପ୍ରମାଦ। ବର ଏକ ପାଇଥିଲା ଶୁଣ ସାଧୁଜନ, କାହାର ହସ୍ତରେ ମୁହିଁ ନ ହେବି ମରଣ। ରାବଣର ପୁଅ ମେଘନାଦ। ହଁ। ବ୍ରହ୍ମାଙ୍କୁ ଘୋର ତପସ୍ୟା କଲା ଯେ ମୁଇଁ କୀଟ ପତଙ୍ଗ ଜୀବ ପରମ କାହାର ହସ୍ତରେ ମୋର ମୃତ୍ୟୁ ନାଇଁ ହୁଅ, ସେନ୍ତା ବରଟେ ମତେ ପ୍ରଦାନ କର ବଏଲେ। ହଁ। ତ ବ୍ରହ୍ମା ଆଶ୍ଚର୍ଯ୍ୟ ହେଇଗଲେ। ନାଇଁ, ଜନ୍ମ ହିଁ ତ ମୃତ୍ୟୁ। ଜନ୍ମ ହିଁ ତ ମୃତ୍ୟୁ ହେ। ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ମଧ୍ୟ ମରେ। ଇ ବରଟା ମୋର ପାଖରେ ନାଇଁ। ଅମର ବର ତ ମୋର ଅମର ବର କାହାକେ ଆଜି ପର୍ଯ୍ୟନ୍ତ ମୁଇଁ ନାଇଁ ଦେବା। ଠିକ ଅଛେ, ଯଦି ତୁଇ ବର ମାଗୁଛୁ, ତୋକେ ଅମର ବର ସଙ୍ଗେ ସମାନ ବରଟେ ମୁଇଁ ଦେବି। ହଁ। ଯିଏ 14 ବର୍ଷ ଶୋଇ ନାଇଁ ଥିବା, ଯିଏ 14 ବର୍ଷ ଖାଇ ନାଇଁ ଥିବା, ହଁ। ଯିଏ 14 ବର୍ଷ ତାର ସ୍ତ୍ରୀ ସଙ୍ଗେ ସମ୍ପର୍କ ରଖି ହଇ ଗୋ। ସେନ୍ତା ପୁରୁଷଙ୍କର ହସ୍ତରେ ତୋର ମୃତ୍ୟୁ ହେବା। ହଁ, ହଁ। ମେଘନାଦକେ ମାରବା ପାଇଁ ରାମଚନ୍ଦ୍ରଙ୍କର ଭାଇ ଲକ୍ଷ୍ମଣ 14 ବର୍ଷ ଖାଇନି, 14 ବର୍ଷ ଶୋଇନି, 14 ବର୍ଷ ତାର ସ୍ତ୍ରୀ ସଙ୍ଗେ ସମ୍ପର୍କ ନାଇଁ ରଖି। ବୋଇଲେ ସେ ତାର ତ ଅଲଗା ଥିଲା। ହଁ, ମେଘନାଦକେ ମାରବା ପାଇଁ ଏକା ଲକ୍ଷ୍ମଣ 14 ବର୍ଷ ପର୍ଯ୍ୟନ୍ତ ମୈଥୁନ ମୈଥୁନ ନିଦ୍ରା ତେଜ୍ୟା କରିଥିଲେ। ଏ ଲକ୍ଷ୍ମଣ କାହିଁ ଯେ 14 ବର୍ଷ ସେ ଶୁଇ ଶୁଇ କରି ବି ତ ରାମଚନ୍ଦ୍ରଙ୍କୁ ଜଗି ପାରିଥିଲେ। ହଁ, ହଁ। ସେ ଚେତି ଚେତି କରି ଜଗିଥିଲେ। ହଇ। କେବଳ ରାବଣଙ୍କର ପୁଅ ମେଘନାଦକେ ମାରବା ପାଇଁ ହିଁ 14 ବର୍ଷ ସେ କିଛି ଖାଇନି, ଶୋଇନି, ଆଉ ସେ ସବୁ କାମ କରିଥିଲେ। ହଁ, ହଁ। ତ ଯେତେବେଳେ ସୀତା ମାତାଙ୍କୁ ଚୋରି କରି କରି ରାବଣ ନେଇଯାଇଛି, ହଇ ଗୋ। ରାବଣର କେତେ ବଂଶ ଥିଲା ଜାଣିଛ ପିଲା? କେତେ? 18 ଗଣ୍ଡା କୁମର ଆର୍ 1300 ନାତି। ନାତି। ସମସ୍ତଙ୍କୁ ମାରି ବସୁଛନ୍ ପ୍ରଭୁ ରାମଚନ୍ଦ୍ର। ହଁ। ଶେଷକେ ରାବଣ ତାର ପୁଅ, ବୟୋଜ୍ୟେଷ୍ଠ ପୁଅ ଇନ୍ଦ୍ରଜିତକେ ପଠାଲା। ହଁ। ଯା, ତୁଇ ଯୁଦ୍ଧ କରି କରି ରାମ ଲକ୍ଷ୍ମଣକୁ ମାରି କରି ଆ। ଖୁସି ଖବର ମୋର ପାଖରେ ଆଣ ବଏଲେ। ହଁ, ହଁ। ଆଗୋ ସେହି ସମୟରେ ଦେଖ ପ୍ରଭୁ ନାରାୟଣ ଲକ୍ଷ୍ମଣଙ୍କୁ ପେଶିଥିଲେ, ଶୁଣ ସାଧୁଜନ। ଲକ୍ଷ୍ମଣଙ୍କ ହସ୍ତେ ମେଘନାଦର ଯେ ବାଣ, ମୃତ୍ୟୁବରଣ ହୋଇଲା, ଶୁଣ ସାଧୁଜନ। ରାବଣର ପିଲା ମେଘନାଦ ଯେତେବେଳେ ଲକ୍ଷ୍ମଣ ସଙ୍ଗେ ଯୁଦ୍ଧ କରୁଛନ୍, ହଁ। ଲକ୍ଷ୍ମଣ ତାଙ୍କର ଗଣ୍ଡି, ମୁଣ୍ଡ, ହାତକେ ସବୁ ଅଲଗା ଅଲଗା କରିଦେଲେ। ହୟ ଗୋ। ତ ହାତ ଯାଇକରି ପଡ଼ିଗଲା ଲଙ୍କାଗଡ଼ରେ। ହଁ। ତ ଲଙ୍କାଗଡ଼ରେ ପଡ଼ିଗଲା, ମେଘନାଦର କନ୍ୟା କିଏ ଥିଲେ, ତାଙ୍କ ସ୍ତ୍ରୀ କିଏ ଥିଲେ ଜାଣିଛ? କିଏ ଥିଲେ? ସୁଲୋଚନା। ହଁ। ତ ସୁଲୋଚନା ଦେଖିଲା ଯେ ଏଇଟା ତ ମୋର ସ୍ୱାମୀର ହାତ ଲେଖେ ଲାଗୁଛି। ଓହୋ। ମୋର ସ୍ୱାମୀ ନାଇଁ ମରିଥିବେ। ହେନ୍ତି ଲୋକରେ। ତ ଲେଖିଦେଲା ଯେ ମୁଇଁ ଆଜି ମରି ଯାଇଛେଁ। ଆରୁ ସବୁ କଥା ଯେତେବେଳେ ଲେଖିଦେଇଛେ, ସୁଲୋଚନା ଆଶ୍ଚର୍ଯ୍ୟ ହେଇଗଲେ। ହଁ। ମୋର୍ ସ୍ୱାମୀକୁ ତ ବର ପ୍ରଦାନ ହେଇଥିଲା ଯେ ଯିଏ ଯଦି 14 ବର୍ଷ ଖାଇ ନାଇଁ ଥିବା, ଶୋଇ ନାଇଁ ଥିବା, ତା ଶାରୀରିକ ସମ୍ପର୍କ ରଖି ନାଇଁ ଥିବା, ହଁ। ସେନ୍ତା ଲୋକର ହସ୍ତରେ ମୃତ୍ୟୁ ହେବା ବୋଲିକରି। ହଇ ଗୋ। ଇ ଏନ୍ତା ପୁରୁଷ କିଏ ଜନ୍ମ ହେଲା ଯେ ମୋର୍ ସ୍ୱାମୀକେ ମାରି ପାରବା? ନାଇଁ, ନାଇଁ, ମୋର୍ ସ୍ୱାମୀକେ କିଏ ମାରି ନାଇଁ ପାରନ୍ ବୋଲିକରି ସୁଲୋଚନା ନିଜେ ଦେଖବା ପାଇଁ ରଣଭୂମିକେ ଯାଇଛନ୍। ହଁ, ହଁ। ତ ରଣଭୂମିରେ ସୁଗ୍ରୀବ ଦେଖେଇଦେଲେ ଯେ ଇନ୍ଦ୍ରଜିତଙ୍କର ସ୍ତ୍ରୀ ସୁଲୋଚନା ଆସୁଛେ ଗୋଟେ ପାଲିଙ୍କିରେ ବସିକି। ହଁ, ହଁ। ଯେ କେନେ ବରାତି ପାର୍ଟି ବେଲା ଆମର ପାସ୍କେ ଆସୁଛେ। ତ ସୁଲୋଚନା ପଚରୁଛନ୍ ବାନର ଦଲକେ। ଅଧା ଲୋକ ବୋଇଲେ ଇ ରାବଣ ଭୋକଟାକେ, ହେତେ ହେତେ ଲୋକ ମଲାକେ ସୀତାକେ ବେଲେ ଆଣି ଦଉଥିବା ରେ। ସୀତାକେ ଆଣି ଦଉଛି ଫେର୍। ଯଦି ସୀତାକେ ଯଦି ଆଗରୁ ଫେରି ଦେଇଥିତେ, ଏତେ ସୈନ୍ୟ ସାମନ୍ତ ମରିଥିତେ କାଁ କରି? ଭେଲ୍ ସୀତା ଦେବୀ ଭେଲ୍ ଏଟା ଫିରେ ଆଣି ଦଉଛନ୍ ବୋଲିକରି ଚିନ୍ତା କରୁଛନ୍। ହଁ। ତ ଦେଖିଦେଲେ ଯେ ଇନ୍ଦ୍ରଜିତଙ୍କର ସ୍ତ୍ରୀ ସୁଲୋଚନାକେ ସମସ୍ତେ ବୋହି କରି ଆଣୁଛନ୍। ହଁ। ସୁଲୋଚନା ରଣଭୂମିରେ ଉତରଲେ। ହଁ। ଆଉ ମୋର୍ ସ୍ୱାମୀ ଇନ୍ଦ୍ରଜିତକେ କିଏ ମାରିଛେ, ସେ ଦିବ୍ୟ ପୁରୁଷକେ ମୁଇଁ ଟିକେ ଦେଖବା ଲାଗି ଚାହୁଁଛେ। ତ ସୁଗ୍ରୀବ ଚିନ୍ତା କଲେ, ଏଡ଼େ ବଡ଼ ବୀରର ସ୍ତ୍ରୀ କାଣା ଏଇ ସୁଲୋଚନା ହେଇଥିବେ? ହଁ। ଯଦି ତୁମ ସ୍ତ୍ରୀ ଯଦି, ତୁମେ ଯଦି ଇନ୍ଦ୍ରଜିତଙ୍କ ସ୍ତ୍ରୀ ହେ, ବେଲେ ତମର ସେ କଟା ମୁଣ୍ଡ ପଡ଼ିଛି, ସେ କଟା ମୁଣ୍ଡକେ କହ ଯେ ତିନ୍ ବାର ହସବା। ଯଦି ସେଇ ଯଦି ହସବା, ସେ କଟା ମୁଣ୍ଡ ଯଦି ହସବା ବେଲେ ଆମେ ଜାନି ପାରମୁ ଯେ ତୁମେ ଇନ୍ଦ୍ରଜିତର ସ୍ତ୍ରୀ। ଆରୁ ଆମେ ଗଣ୍ଡିକେ ଲୁକେଇ ଦେଇଥିଲେ ଗୋ। ଗଣ୍ଡି ମୁଣ୍ଡ ସବୁ। ହଁ। ତାପରେ ମୁଣ୍ଡକେ ଦେଖେଇଦେଲେ। ମୁଣ୍ଡକେ ତା ସ୍ତ୍ରୀ କହେଲା ଯେ ଯଦି ପ୍ରକୃତେ କାୟ ମନ ବାକ୍ୟରେ ଯଦି ମୁଇଁ ସତୀ ସ୍ତ୍ରୀ ଆଏ, ଆଉ ମୁଇଁ ଯଦି ଇନ୍ଦ୍ରଜିତଙ୍କର ସ୍ତ୍ରୀ ଆଏ, ବେଲେ ମୋର୍ ସ୍ୱାମୀଙ୍କର ମୁଣ୍ଡ ମରି ଯାଇଥିଲେ ବି ହସବା। ହଁ। ଆଦେଶ ଦେଲେ ସୁଲୋଚନା। ମୋର୍ ସ୍ୱାମୀ, ତୁମେ ଯଦି ମୋର୍ ସ୍ୱାମୀ ହବ ବେଲେ ନିଜେ ହସବ। ତ ସୁଲୋଚନାଙ୍କର ଆଦେଶ ମାନିକରି ସୁଲୋଚନାଙ୍କର ତାଙ୍କର ସ୍ୱାମୀ ଇନ୍ଦ୍ରଜିତ କଟା ମୁଣ୍ଡ ମରି ଯାଇଥିଲା ପରେ ବି ହସିଥିଲେ। ହଁ। ତାପରେ ସେ ମୁଣ୍ଡ ଗଣ୍ଡିକୁ ନେଇକରି ସୁଲୋଚନା ତାଙ୍କର ଲଙ୍କାଗଡ଼କୁ ନେଇକରି ଯାଇଥିଲେ। ଇଟା ସେ କଥା ଆମର ବାପା ପଚାରିଥିଲେ ଯେ ରାବଣଙ୍କର ପୁଅ ମୁଣ୍ଡ କେନ୍ତା କରି ହସିଥିଲା ବୋଲି। ହଇ ଗୋ। ସେ ଜାଗାରେ ରାବଣଙ୍କର ପୁଅ ଇନ୍ଦ୍ରଜିତ ହସିଥିଲେ ତାର କଟା ମୁଣ୍ଡ। ହଁ। ଏହିପରି ଜାଣ ଏ ପୁରାଣର ବିଧାନ, ରାମାୟଣ ରସ କଥା କର ହେ ଶ୍ରବଣ। କରଞ୍ଜ ପତର କଲା। ନନୀ ହୋ କରଞ୍ଜ ପତର କଲା। ହଁ। ବନେ ଅଛି। ବନେ ଅଛୁ ନା ଗୋ ସମଦେନ୍? ହ୍ୟାଲୋ। ଯେ ଇ ମା ମାନକୁ ସବକୁ ତ ଜନ୍ମନୁ ମୃତ୍ୟୁ ତକ୍ କହେଲ, ଆଉ ତମେ ଇ ଯେନ୍ ସୁନା ପିନ୍ଧିଛ, ହଁ, ରାଧା ପିନ୍ଧିଛନ୍ ନି? ପିନ୍ଧିଛନ୍, ପିନ୍ଧିଛନ୍। ଯେ ସେଟା କେତେ ଭରି କି କେତେ ତୁଲ୍ୟ ଯେ ସେଟା ଟିକେ କହେବେ। ଆଉ ମାମୁଁ ମତେ ଦେଇଥିଲେ ବାଣଜି ଚିହ୍ନା, କିଏ ବେଟି ନେଲା ଗୋ? ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ ଗୋ ରତି ରସେ ଦୁହେଁ ମାତିଲେ ଜାଣ। ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ ଗୋ ରତି ରସେ ଦୁହେଁ ମାତିଲେ ଜାଣ। ଯେନ୍ଟା ବି ଗୁଟେ କଥା କହିବା, ଆଉ ଗୁଟେ ଲୋକର ଦୁଇ ଦୁଇଟା ତିନି ତିନିଟା କଥା ନାଇଁ କହିପାରେ। ନୂପୁରର କଥା କହିଦଉଛେ, ଅଲଙ୍କାର କଥା ପଛେ କହେମି। ଅଲଙ୍କାର ଠାରୁ, ଶାଢ଼ୀ ଠାରୁ ସବୁ କଥା କହିଦେମି, କିନ୍ତୁ ଗୁଟେ ଗୁଟେ କରି କହେମି। ହଁ। ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ, ଆଗୋ ରତି ରସେ ଦୁହେଁ ମାତିଲେ ଜାଣ। ଦ୍ୱାର ଜଗିଥିଲେ ବୃଷଭ ପୁଣ, ଦିନେ ବତାସ ମାଡ଼ି ଆସିଲା, ଶିବଙ୍କର ବସ୍ତ୍ର ଉଡ଼ାଇ ନେଲା ଯେ। ବୃଷଭ ପିଠି ଢାଙ୍କିଲା, ବୃଷଭ ପିଠି ଢାଙ୍କିଲା, ସାଧୁଜନ। ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ, ସାଧୁଜନ। ଦିନେ ମା ପାର୍ବତୀ ଏବଂ ମହାଦେବ ଏକାମ୍ର ବନରେ ପ୍ରୀତି କରୁଥିଲେ। ହଁ। ବତାସ, ବତାସ ବୋଇଲେ ପବନ। ହଁ। ପବନ ମାଡ଼ି ଆସୁଛି ସିଆଡ଼ୁ। ତ ମହାଦେବ କେନ୍ ବସ୍ତ୍ର ପିନ୍ଧସନ୍ ଜାଣିଛ? ବାଘ ଛାଲ। ବାଘ ଛାଲ। ହଁ, ହଁ। ଯେତେବେଲେ ପବନ ବୋହି ଆସୁଛେ, ବାଘ ଛାଲଟା ଉଡ଼େଇ ଯାଉଛେ। ଉଡ଼େଇ ଯାଉଛେ। ବୃଷଭ ଜଗି କରି ରହିଛନ୍ ପାର୍ବତୀ ଏବଂ ମହାଦେବଙ୍କୁ। ହଁ। ବାଘ ଛାଲ ଉଡ଼ି କରି ବୃଷଭର ପିଠିରେ ଢାଙ୍କି ଦେଲା। ହଁ। ତ ବୃଷଭ ଭାବିଲେ ଯେ ଇଟା ମତେ ବାଘ ଛୁଆଟେ ଚେଗେଇଛେ ବୋଲି। ହଁ, ହଁ। ଆଗୋ ଡରେ ବୃଷଭ ଯେ ପଳାଇ ଗଲା। ଆଗୋ ଶିବ ପାର୍ବତୀ ଯହିଁ ତହିଁ ମିଲିଲା। ଆଗୋ ଦେଖି ଶିବ ପାର୍ବତୀ ହେଲେ ତପ୍ତପର। ବ୍ରହ୍ମ ପଶିଗଲା ମହାଦେବଙ୍କର ଯେ ବାଘ ଛାଲରେ ପଡ଼ିଲା। ପଡ଼ିଲା। ଆଗୋ ଢଳ ଢଳ ହୋଇ ପୀତ ବର୍ଣ୍ଣ ପ୍ରାୟେ ପିତଳ ନାମ ପାଇଲା, ପିତଳ ନାମ ପାଇଲା ସାଧୁଜନ। ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ ସୁଜ୍ଞଜନ। ତ ଯେତେବେଲେ ବୃଷଭ ଡରି କରି ପଲେଇ ଯାଉଛନ୍, ହଁ, ହଁ। ମହାଦେବଙ୍କର ପାସ୍କେ। ହଁ। ମହାଦେବ ଏବଂ ମାତା ପାର୍ବତୀ ରତି ଶୃଙ୍ଗାର କରୁଥିଲେ। ହଁ, ହଁ। ବୃଷଭକୁ ଦେଖିକରି ଲଜ୍ଜିତ ହେଇଗଲେ। ହେଇଗଲେ। ମହାଦେବ ଯେତେବେଲେ ଉଠି ଦେଇଛନ୍, ହଁ। ତାଙ୍କର ବ୍ରହ୍ମଟା ସେ ବାଘ ଛାଲରେ ପଡ଼ିଗଲା। ପଡ଼ିଗଲା। ତ ମା ପାର୍ବତୀ ଦେଖିଲେ ଯେ ଏଇଟା କଂସା ବର୍ଣ୍ଣ ପରି ଦିଶୁଛି। ଓହୋ। ଆଶୀର୍ବାଦ କଲେ, ଆଜିଠାରୁ ଇ ମହାଦେବଙ୍କର ବ୍ରହ୍ମଟା କଂସା ବର୍ଣ୍ଣ ହେଇଯାଉ। ହଁ। ତ ଯେ କଂସା ହେଇଯାଇଛି ମହାଦେବଙ୍କର ବ୍ରହ୍ମରୁ। ହଁ, ହଁ। ଆଗୋ ଦିନେ ବିଶ୍ୱକର୍ମାଙ୍କୁ ଡାକି ମହେଶ୍ୱର, ଆଗୋ ଘଣ୍ଟି ଏକ ତାକୁ କଲେ ତିଆର, ଆଗୋ ବୃଷଭ ଗଳାରେ ଗୋ ବାନ୍ଧିଲେ ନେଇ। କିଛି ଦିନ ରହିଲା ସେଠାରେ ତହିଁ ଗୋ ରଘୁରାଜ ତାକୁ ନେଲେ। ନେଲେ। ଆଗୋ ରଘୁରାଜ ଠାରୁ ଗୋ ପରଶୁରାମ ନେଇ। ହଁ, ହଁ। ଜାନୁ ଘଣ୍ଟି ନାମ ଦେଲେ ହୋ ନଣନ୍ଦେ, ଜାନୁ ଘଣ୍ଟି ନାମ ଦେଲେ। ତ ମହାଦେବଙ୍କର ବ୍ରହ୍ମରୁ ଯେତେବେଲେ କଂସାଟା ତିଆରି ହେଲା, ହଁ, ହଁ। ଦିନେ ବିଶ୍ୱକର୍ମାଙ୍କୁ ଡାକିକରି ତାକୁ ଗୋଟେ ଘଣ୍ଟି ତିଆରି କଲେ। କଲେ। ଆଉ ସେଇ ଘଣ୍ଟିକେ ନେଇକରି ମହାଦେବଙ୍କର ଅତି ପ୍ରିୟ ଭକ୍ତ ବୃଷଭଙ୍କର ପିଠିରେ ତାଙ୍କ ଗଳାରେ ବାନ୍ଧିଦେଲେ। ବାନ୍ଧିଲେ, ବାନ୍ଧିଲେ। ଆଗୋ ତାକୁ ଦିନେ ରଘୁରାଜ ନେଇକରି ସେ ଘଣ୍ଟିକୁ ବ୍ୟବହାର କରିଥିଲେ। ହଁ, ହଁ। ଆଗୋ ରଘୁରାଜ ଠାରୁ ନେଲେ ଗୋ ଦ୍ରୋଣ, ଦ୍ରୋଣ ଠାରୁ ପାଇଥିଲେ ଶ୍ରୀକୃଷ୍ଣ। ଆଗୋ କଂସାରୀ ଘରକୁ ଦେଲେ ନନ୍ଦ ନନ୍ଦନ। ହଁ, ହଁ। ଏ ମା କଂସାରୀ ଘରରୁ ଗୋ ମୁହିଁ ଆଣିକରି ନାଚୁଅଛି ସଭା ଜନ, ନାଚୁଅଛି ସଭା ଜନ, ନନନ୍ଦେ ହୋ। ଗୋପାଳ ଓଗାଲେ ପୁରାଣେ, ଗୋପାଳ ଓଗାଲେ ପୁରାଣେ ଅଛି ପ୍ରମାଣ। ଦ୍ୱାପର ଏବଂ କଲିରେ ଯୁଗ ଯୁଗରେ କିଏ କେନ୍ ପୁରୁଷ ମାନେ ନାଚିଥିଲେ ଯେ ପ୍ରକୃତରେ କଳାକାର ମାନେ ସମସ୍ତେ ଶାଢ଼ୀ ପିନ୍ଧିକରି ନାଚସନ୍। ରସକୁ ଚିହ୍ନେ ରସିଆ ସୁନାରୀ ଚିହ୍ନିଛେ ସୁନାମା। ଭାଗବତେ ରହିଅଛି ଅନାରେ ବନା। ତମକେ ଦେଖିଲେ ମକେ ଡର ଲାଗ୍ସି ଗୋ। କେଁ ଦେବତା? ଓ, ସତ୍ୟ ଦେବତା ବୋଲେ ସତ୍ କେନ୍ ଦେବତା ବୋଲୁଛ? ହେଟା ନାଇଁ ସେ କେଁ, ଉଡୁଛେ, ଉଦୁଛେ, ବୁଡୁଛେ। ନିରାକାର ପ୍ରଭୁ। ଆର୍ କେନ୍ଟା ସେ? ତୁମେ କହ। ସତ୍ୟ ଦେବତା କହିଦିଅ। କହିଦିଅ ଟିକେ। ସତ୍ୟ ଦେବତା ନାରାୟଣ ଅଛନ୍। ହଁ। ପ୍ରଭୁ ନିରାକାର ଅଛନ୍। ନିରାକାର ଅଛନ୍। ସୂର୍ଯ୍ୟ ଦେବତା ଅଛନ୍। ହଁ। ଓଏ ବାବା, ବିଲେଇ ବହିରେ ଲେଖଲେ, ପିତା ମାତା ଠାରୁ ବଡ଼ ଦେବତା। ବିଲେଇ ବହି ଛବିଳ ବର୍ଣ୍ଣବୋଧରେ ଲେଖଲେ ମଧୁସୂଦନ ରାଓ। ଛବିଳ ବର୍ଣ୍ଣବୋଧରେ ଲେଖଲେ ମଧୁସୂଦନ ରାଓ। ଆଚ୍ଛା, ତୁମେ ଯଦି ମା ବାପାକେ ନାଇଁ ମାନ ଆର୍ ପୂଜା କରି ଗଲେ, ତୁମର ପୂଜା ଶୂନ୍ୟ କେ କୁହ? ରମାକାନ୍ତ ରାଧାକେ ଡାକଲେ କ୍ୟା କାମ ଦେବା? କ୍ୟା ଜ୍ଞାନ ମିଲବା? ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନାମା। ଭାଗବତେ ରହିଅଛି ଅନାରେ ବନା, ତା ନା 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 ନା। ଏ ରସ। ହଁ, ହଁ। ରସ ଜାମୁ ଡାଲି ହେ, ରସ ଜାମୁ ଡାଲି। ମରି ଯାଉଥାଏ ଲୋ। ଭାଗବତେ ରହିଅଛି ଅନାରେ ବନା, ଆମର ବାବୁ ତନା ଘନା। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା। ଭାଗବତେ ରହିଅଛି ଅନାରେ ବନା, ବନା, ନା, ନା, ନା। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା। ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ। କେନ୍ କେନ୍ ପୁରୁଷ ନାରୀ ବେଶ ଧାରଣ କରି କରି ଶାଢ଼ୀ ପିନ୍ଧି କରି ନାଚୁଥିଲେ। ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ, ସୁଧା କରିଲେ ବଣ୍ଟନ। ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ, ରାବଣ ସଭାରେ ଜାଣ। ସତ୍ୟ ଯୁଗେ ସମୁଦ୍ର ମନ୍ଥନ ଯେତେବେଲେ ହେଲା ଗୋ ବାବୁ, ଅମୃତକେ ଛଣେଇ ନେଇଥିଲେ ଦାନବ ମାନେ। ଦାନବ ମାନେ। ତ ବିଷ୍ଣୁ ଭଗବାନ ଚିନ୍ତାରେ ପଡ଼ିଗଲେ, ଇ ଦାନବ ମାନେ ଯଦି ଅମୃତ ଖାଇଲେ ଅମର ହେଇଯିବେ। ଅମର ହେଇଯିବେ। ନିଜେ ମୋହିନୀ ରୂପ ଧାରଣ କଲେ, ନାରୀ ବେଶ ଶାଢ଼ୀ ସୁଢ଼ା ପିନ୍ଧି କରି, ହଁ, ହଁ। ଦାନବ ରାକ୍ଷସ ମାନଙ୍କର ପାଖରେ ନାଚିଲେ। ହଁ। ଅମୃତକେ କଲେ ବଲେ ଛଣେଇ ଆଣିକରି ଦେବତା ମାନକେ ଦେଲେ। ଓ, ନାରାୟଣ ମୋହିନୀ ରୂପ ହେଇଥିଲେ? ହଁ, ପୁରୁଷ ଏକ ନାରୀ ବେଶ ଧାରଣ କରି କରି ନାଚିଥିଲେ। ଆଉ ତ୍ରେତୟାରେ? ତ୍ରେତୟା ଯୁଗରେ ମହାଦେବଙ୍କର ପ୍ରିୟ ଭକ୍ତ ଥିଲା ରାବଣ। ରାବଣ। ରାବଣ ସଭାରେ ଦିନେ ସମସ୍ତେ ନୃତ୍ୟ କରୁଥିଲେ। ହଁ, ହଁ। ତ ସେଇ ମହାମନ୍ତ୍ରକେ ଗାନ କରବା ଲାଗି 1850 ମସିହାରେ ନିତ୍ୟାନନ୍ଦ ଗୌରାଙ୍ଗ ନାରୀ ବେଶ ଧାରଣ କଲେ। ନାରୀ ବେଶ ଧାରଣ। ତେଣୁ କରି କରି କଲି ଯୁଗରେ ଯେକୌଣସି କଳାକାର ପୁରୁଷ ହେଇଥିଲେ ମଧ୍ୟ ନାରୀ ବେଶ ଧାରଣ କରି କରି ଅଭିନୟ କରସନ୍। ବୁଝିପାରୁଛ? ହଁ, ସେଥିର୍ ଲାଗି। ବୁଝିଲ ତ? ମାଇଁ ଗୋ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ। ଫିଟିଲା ଗଳା ଖଞ୍ଜା ସହିତେ ଯେ ଶ୍ୟାମ ଭିତରକୁ ଗଲେ। ଉଠରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଯିମି ଯିମି ବୋଲି ଯାଇ ନାଇଁ ପାରୁଛେ ମନ୍ଦିରକେ। କେନ୍ ମନ୍ଦିର? ପ୍ରଭୁ ଜଗତର ନାଥ ଜଗନ୍ନାଥ। ଜଗନ୍ନାଥ ମନ୍ଦିରକେ। ତୋର ନୀଳାଚଳର ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଆରେ ଯିମି ଯିମି ବୋଲି ଯାଇ ନାଇଁ ପାରୁଛେ, ଯିମି ଯିମି ବୋଲି ଯାଇ ନାଇଁ ପାରୁଛେ, ତୋର ନୀଳାଚଳର ଧାମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ବଛରକେ ଥରେ ତ ରଥଯାତରା ଲାଗିଛେ ଛେରା ପହଁରା। ଲା, ଲା, ଲା। ବଛରକେ ଥରେ ତ ରଥଯାତରା ଲାଗିଛେ ଛେରା ପହଁରା। ତିନି ବାହେ ବଏଲ ରଥେ ବସିଥିଲେ ଜଲୁଛେ ହସି ଚେହେରା। ରଥ ଘିଚା ମଜା କିଏ କହି ପାରବା, ରଥ ଘିଚା ମଜା କିଏ କହି ପାରବା। ଭାଗ୍ୟେ ଥିଲେ ଦେଖିମି ରଥକେ। ଜଗା, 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 ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ରାଧେ ରାଧେ। ହରି ବୋଲ। बोलो श्री राधा कृष्ण की, शिव पार्वती की जय, माँ महालक्ष्मी की जय, माँ माणिकेश्वरी की जय, जय माँ सुरे।